တဵၼ်ႈ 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 ႁႃႉ။ ဢႃႈ ႁၼ်မႃးတၢင်းၼႆႉ ႁၼ်မႃးတၢင်းၼႆႉ ဢႃႈ တဵၼ်ႈ တဵၼ်ႈ။ ဢႃႈ တဵၼ်ႈ တဵၼ်ႈ ဢဝ်ပႆၼႆၼၼ်ႉ။ ၵႂႃႇတၢင်းၼႂ်းပုၼ်ႉ ၵႂႃႇႁိမ်းၼမ်ႉပုၼ်ႉ ၵႂႃႇႁိမ်းၼမ်ႉ။ ဢိူၺ်း လုၵ်ႉ ဢႃႈ လုၵ်ႉ လုၵ်ႉ လုၵ်ႉ။ ႁႄႇလူဝ်ႇ ႁႄႇလူဝ်ႇ ၼီႇႁၢဝ်ႇ ႁႄႇလူဝ်ႇ။ สวัสดีค่ะ ลูก สวัสดีค่ะ สวัสดีค่ะ ဢိူဝ်ႈ ၵႂႃႇလႂ်ၼၼ်ႉ ၵႂႃႇလႂ်ၼၼ်ႉ။ ဢိူၺ်း မႃးၼႆႉ ဢိူၺ်း မၼ်းၵေႃႈဢဝ်သင်ၼၼ်ႉ ဢွၵ်ႇမႃး ဢွၵ်ႇမႃး။ 哇，我跟你讲，这家美炸。 Hello。 Hello. Don't understand. Hello လုၵ်ႈ Hello. Hello 你好。 你好吗？ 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 好的 好的。 握手。 ၸပ်းမိုဝ်း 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 shake hand, shake hand, shake hand. How many times have you been here? Just now. Just now? Yeah. First time? 对啊，两只都一样。双胞胎。 สวัสดีค่ะ 你好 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 ဢႃႈ။ မႃးၼႆႉ ၼွင်ႉၵဝ်ႉ ၼႆႉ မႃးလဵၼ်ႈတူၺ်းၼွင်ႉၼွႆႉၼႆႉ။ ပႆ ပႆ ပႆႁွင်ႉၼွင်ႉၼွႆႉမႃး။ ၼွႆႉ ၽူၺ်လၢဝ် ၽူၺ်လၢဝ် ပႆ တိုင်ႈၶႅၼ်မႃးလႄႈ။ မႃး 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 မႃးၼႆႉ ပႆလိမ်းမႄႈၼမ်ႉပၢႆ မႃး။ ၽူၺ်လၢဝ် မႃး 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 ပႆတိုင်ႈၶႅၼ်မၼ်းမႃးလႄႈ။ ဢဝ်ပႆ။ ဢိူဝ်ႈ ၼႆႉ ၼႃႈ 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 ပေႃႈဢဝ်ႁိုဝ်။ ၼွင်ႉဢဝ်တူၺ်း ၼွင်ႉၶေႃဢဝ်တူၺ်း။ ဢႃႈ ပေႃႈ မႃး။ တၼ် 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 တၼ်။ တၼ် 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 တၼ်။ တၼ် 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 တၼ်။ တၼ် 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 တၼ်။ တၼ် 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 တၼ်။ တၼ် တၼ် တၼ်။ တဵၼ်းၸူၼ်လႄႈ ဢီႇၼင်ႇၼႆႉ။